ອີ່ຫຼີມື້ນີ້ນະ. ຝຣັ່ງມາກໍຍັງຖ່າຍຮູບກັນ. ປ້າ ທຸກຄົນ ເບິ່ງໃນໄອເດຍຄົນໄທນະ ປ່ຽນໄປຕະຫຼອດເລີຍ. ສະບາຍດີ ສະຫວັດດີຄ່ະທຸກຄົນ. ຕອນນີ້ນ້ອງມີຢູ່ທີ່ BTS ສາລາແດງ ແມ່ນບໍ່? ເຮົາຊິລໍລົດໄຟກັນ ຊິໄປສະຫຍາມພາລາກອນເນາະທຸກຄົນ. ສະຫຍາມ ສະຫຍາມພາລາກອນ ສະແຄວ ພາລາກອນ. ເອົາໄປ ມັນມາທາງໃດ? ມັນມາທາງນີ້ບໍ່? ກໍເປັນຄັ້ງແລກທຸກຄົນ ເຫັນເຂົາເຈົ້າບອກວ່າ ອີ່ຫຍັງ ເພິ່ນເປີດໃໝ່ເນາະ ວ່າຊິອະລັງການສ່ຳໃດທຸກຄົນ. ກໍເປັນຄັ້ງແລກໃນມື້ນີ້ເນາະ ໄປເບິ່ງໄປຊົມນຳກັນເລີຍທຸກຄົນ. ດຽວໃຫ້ພີ່ພາຂວັນພາໄປນະຄະທຸກຄົນ ວ່າຈະໄປຖືກໄໝ. ນູ່ນ ລໍກັນເຕັມເລີຍທຸກຄົນ. ບາງຄົນກໍຊິລໍກັບບ້ານເນາະ. ຕອນນີ້ຈັກທຸ່ມແລ້ວເທີ? ຕອນນີ້ 2 ທຸ່ມ 45 ແລ້ວ 43 ນາທີ. ມື້ນີ້ກໍເປັນວັນອາທິດເດີ ວັນທີ 7 ທັນວາຄົມ 68 ດຽວລໍກັນວ່າຊິເປັນແນວໃດ. ຢູ່ເມືອງໄທນີ້ສະດວກສະບາຍເນາະ ໄປມາກໍໄດ້ ລົດໄຟ ນັ່ງລົດໄຟກໍບໍ່ຕິດອີກ ບໍ່ມີລົດຕິດ ສະດວກສະບາຍ. ຖ້າໃຜຢາກສະດວກສະບາຍຕ້ອງລົດໄຟຟ້າເດີທຸກຄົນ. ຊິດຶກຊິມາຕອນໃດກະລົດ ຄົນບໍ່ຕິດ ຄົນບໍ່ຕິດ ລົດບໍ່ຕິດ. ໂອ້ຍເນາະ ເວົ້າຜິດເວົ້າຖືກ. ຂ້ອຍວ່າຢາກສະດວກສະບາຍແລ້ວໃຫ້ມານັ່ງລົດໄຟຟ້າໄດ້ ລົດໄຟຟ້າມັນລົດ ຄົນຈັ່ງບໍ່ຕິດ ຈັ່ງຊັ້ນນະ ລົດຈັ່ງບໍ່ຕິດ ສະດວກສະບາຍມາກ. ປະເທດໄທນີ້ສຸດຍອດ. ເຮົາຄືບໍ່ຂຶ້ນບໍ່ພີ່? ໄປລົງກັນເລີຍເດີ. ວ້າວ ຄົນຫຼາຍເລີຍທຸກຄົນ. ໂອ້ ມີແຕ່ຕ່າງຊາດ ນັກທ່ອງທ່ຽວ ທັງຄົນໄທ. ໂອ້ ວ້າວ ຄົນຫຼາຍອີ່ຫຼີມື້ນີ້ນະ. ໄປທາງໃດ? ລົງເຫລອ? ອໍ ເຫລອ? ຮະ? ເອົາບໍ່? ສະຫວັດດີຄ່ະ. ຂ້ອຍບໍ່ໄດ້ຍິນ. ເຈົ້າກໍເປີດກ້ອງຂ້າງຫຼັງ. ຮະ? ກ້ອງຫຼັງຫຍັງ? ມັນບັງມືຊັ້ນ. ສະຫວັດດີກ້ອງເຮົານີ້ບໍ່? ຂ້ອຍບໍ່ໄດ້ຍິນໃດ ຂ້ອຍບໍ່ໄດ້ເຫັນໃດ ຂ້ອຍມາແຕ່ເບິ່ງວ່າຊິໄປທາງໃດ ຄົນມັນຫຼາຍ. ເອົາບໍ່? ອໍ ຢ່າລືມຖ່າຍຕົງນີ້ ຄົນເຍອະມາກ. ໄມ່ເປັນໄລ ໄປ. ໂອ້ ເຮົາບົນລົດໄຟ ບາງສະຖານີກໍຄົນຫຼາຍເດເນາະ. ວ້າວ ສະດວກສະບາຍມາກ. ເຮົາມາມື້ນັ້ນນະ ເຮົາໄປຫຍັງເກາະ ໄປທ່າເຮືອໂນນຊີນະເນາະ. ໂອ້ຍ ເວົ້າໄປທົ່ວທີບແມ່ນບໍ່? ສຽບບັດບໍ່ບັດນີ້? ກະແມ່ນລະທາງນີ້. ໄປທາງໃດ? ເອົາ ເດ້ ໄປສາລາຫຍັງ? ສັງ ສະຕົກໃຈເລີຍ. ອັນນີ້ເຫລອ? ຖ້າເຮົາລົງໄປທາງນັ້ນ ເພື່ອໄປຂ້າງໜ້າ. ເຫລອ? ຈັກແລ້ວ ຊັ້ນລະບໍ່ເຄີຍເນາະ ມາຜູ້ດຽວກໍບໍ່ຈັກທາງໄປດອກ. ຂະໜາດມາຫຼາຍເທື່ອຍັງຫຼົງເລີຍ ຫຼົງວ່າລົດໄຟນະມັນໄປທາງໃດມາທາງໃດຫັ້ນນະ. ຊິຫຼົງທາງໄປທາງມາ. ຮະ? ອໍ ຂາຍໄດ້ບໍ່ເທື່ອນີ້? ຮະ? ອໍ ໄປທາງໃດ? ແມ່ນບໍ່? ມາແມ່ ລ່າສຸດມາງົງກັນຢູ່ໃນນີ້ແຫຼະ ຈະງົງກັນແລ້ວ. ໄປກັນດູກັນ ປ້າ ຄົນຫຼາຍອີ່ຫຼີເນາະ ເຈົ້າຫຼັ່ງກັນອອກມາຕັ້ງແຕ່ຫ້າງ. ໂອ້ ທຸກຄົນ ອ້າວ ອັນນີ້ບໍ່ແມ່ນສະຫຍາມສະແຄວຕິ? ເອົາເຫລອ? ເອົາ ເຮົາຊິໄປສະຫຍາມພາລາກອນບໍ່ແມ່ນຕິ? ສະຫຍາມພາລາກອນ ອັນດຽວກັນບໍ່? ໂອ້ຍ ເທີກໍໄດ້ເນາະ ເຮັດໃຫ້ສັນຕົກຕະລຶງອີກແລ້ວ ເຮັດໃຫ້ສັນງົງອີກແລ້ວນະ. ວ້າ ເຂົາເຈົ້າຕົກແຕ່ງໄຟສວຍງາມເລີຍທຸກຄົນ ປູ້ ເປັນວົງກົມເລີຍ. ວ້າວ ທຸກຄົນ ນັ້ນໆໆ ອູ້ ຢູ່ທີ່ສະຫຍາມແລ້ວເດີ ຕອນນີ້ເດີທຸກຄົນ ຮອດສະຫຍາມແລ້ວ. ນ້ອງມີມີກໍງົງເລີຍເດີ ບັດນີ້ກໍຈະໄປໃສຮອດໃສແຫຼະ. ວ້າວ ເພິ່ນຕົກແຕ່ງອັນນີ້ງາມເລີຍທຸກຄົນ. ວ້າວ ນູ່ນ ຫ້າງໃດກໍອະລັງການເລີຍທຸກຄົນ. ປ້າ ວ້າວ ໂອ້ ຂ້າງບົນກໍເປັນລົດໄຟ ສວຍມາກ. ປ້າ ຄົນຫຼາຍອີ່ຫຼີພຸ້ນ. ປ້າ ໂອ້ໂຫ ທຸກຄົນ ສວຍມາກ. ອ້າ ເພິ່ນຕົກແຕ່ງ ມາແຕ່ລະເທື່ອນະ ເພິ່ນເຮັດແບບໃໝ່ເລື້ອຍໆເດີທຸກຄົນ. ວັນນີ້ກໍຊິວັນຄຣິສມາດນີ້ ຕົ້ນຄຣິສມາດແຕ່ລະທາງເພິ່ນເຮັດບໍ່ໄດ້ຄືກັນເນາະ. ວ້າວ ພຸ້ນ ຂ້າງບົນກໍເປັນລົດໄຟ. ໄປແລ້ວ ໄປແລ້ວ ໂອ້ໂຫ. ໂອ້ ສວຍມາກ. ຕົ້ນຄຣິສມາດຢູ່ໃນຫ້າງ. ໂອ້ ວ້າວ ໄປເບິ່ງຂ້າງໜ້າເພິ່ນຊິມີຫຍັງແດ່ພຸ້ນ. ຝຣັ່ງມາກໍຍັງຖ່າຍຮູບກັນ. ປ້າ ທຸກຄົນ ເບິ່ງໃນໄອເດຍຄົນໄທນະ ປ່ຽນໄປຕະຫຼອດເລີຍ ເຮັດໃໝ່ແບບຕະຫຼອດເນາະ. ເຮັດໃຫ້ເຮົາຕະລຶງເລີຍບໍ່ຮູ້. ວ້າວ ໂອ້ ມີກາຕູນແບບພວກລາບູບູບໍ? ອ້າ ບໍ່ໄດ້ປະເທດນະ. ວ້າວ ໂອ້ ໂອ້ ອໍ ລາບູບູຂອງເດັກນ້ອຍເດ້. ໃສແລ້ວ ສາວຂວັນຢູ່ຊິໃດແລ້ວບັດທີນີ້? ວ້າວ ວ້າ ຜູ້ໃດກໍມາທ່ຽວກັນເນາະ. ຍາມກາງຄືນນີ້ຈະຄືກາງເວັນພຸ້ນເດ້ທຸກຄົນ. ໄຟກໍສະຫວ່າງ ແລ້ວກໍຄົນກໍຫຼາຍອີ່ຫຼີ. ປ້າ ຈະຄືກາງເວັນເນາະເທີ. ແມ່ນ ແບບວ່າ ງາມເນາະນ້ອງນີ້ເນາະ. ເອີ ງາມ ແຕ່ແບບຈະຄືກາງເວັນຫັ້ນນະ ມັນແບບຄົນຫຼາຍ. ໂອ້ ທາງໃນນະ ໄປເບິ່ງທາງໃນນະ. ດຽວ ຢ່າຟ້າວ ໃຈເຢັນໆ ໄປເບິ່ງຂ້າງນອກກ່ອນ. ຈະໄປເບິ່ງນະ. ໄປໃສ? ວ້າວ ฉันมาก่อนเธอแล้วตรงนี้นะ ไปอีก ทำไมเธอมาไม่รอฉัน ເອີ ໂນ່ນ. ປ້າດ ທຸກຄົນເອີຍ. ໂອ້ ອະລັງການເລີຍເນາະ. ໂອ້ ຜູ້ໃດກໍຕະລຶງກັນເລີຍແຕ່ລະຄົນພຸ້ນ. ແມ່ນ. ຖ່າຍຮູບຜູ້ຕ່າງຊາດຍັງຕະລຶງເລີຍ ຕົ້ນຄຣິສມາດ. ມາຖ່າຍຄລິບແບບນີ້ ສວຍງາມ. ວ້າວ ຫ້າງໃຫຍ່ໆເນາະ ມັນແບບ ໄດ້ມາກະອຶ້ງ. ຫ້າງໃຫຍ່ໆເນາະ. ໄດ້ມາກະ ປ້າ ເພິ່ນເຮັດເມືອງແບບວ່າເຈົ້າຍິງອີ່ຫຍັງຫັ້ນນະເທີ. ເຈົ້າຍິງແບບໃນໂທລະທັດນະເນາະ. ເອີ ເຈົ້າຍິງນິທານ ເອລຊາ ອີ່ຫຍັງປະມານນີ້ນະ. ໃຊ່ ເຂົາເຈົ້າກໍເບິ່ງນີ້ ເຂົາເຈົ້າຖ່າຍຮູບກັນໃຫຍ່ເລີຍ. ກາຕູນແບບນີ້ແຫຼະທີ່ຢູ່ໃນບ້ານເຈົ້ານາຍຊັ້ນນະ. ໄອ້ລາບູບູບໍ່ແມ່ນຕິ? ບໍ່ແມ່ນ. ແມ່ນ ລາຄາແພງນະຈ໊ະ. ແມ່ນບໍ່? ໄປ ໄປ. ລາຄາແພງນະ. ນີ້ຜູ້ໃດກໍຕະລຶງຕົ້ນຄຣິສມາດນີ້. ໂອ້ ວ້າວ. ໂອ້ໂຫ. ຜູ້ໃດກໍຕະລຶງຕົ້ນຄຣິສມາດກັນໃຫຍ່ເລີຍ. ໂອ້ ຄົນຫຼາຍແຮງ. ໂອເຄເດີທຸກຄົນ ສຳລັບຄລິບວິດີໂອນີ້ນ້ອງມີກໍຊິຈົບພຽງສ່ຳນີ້ເດີ. ຝາກພີ່ໆເປັນກຳລັງໃຈ ກົດໄລ ກົດແຊ ກົດຕິດຕາມໃຫ້ນ້ອງມີມີເດີທຸກຄົນ. ເຈີກັນຄລິບໜ້າ. ສະບາຍດີ ສະຫວັດດີຄ່ະ.